ନାଇଁ, ନାଇଁ, ଇଟା ନି ବଡ଼ଲେ ହେ ଭିତରେ ଢୁକି ଯିବା, ତ ଘୁରୁଟେ ଯିବା। ସେ ତା ଜାଗାରେ ଏବେ ବି ମୁଭ୍ ହଉନି, ଠିଆ ଅଛି ହିଁ ତା ଜାଗାରେ। ତାର ହେନ୍ତା ଧରି ଏ ବଣ୍ଡି। ତମେ ବାଡ଼ିକେ ଉଲ୍ଟା କର, ପଛଆଡୁ ଚିପା। ରହ, ଆଉ ଗୁଟେ ବାଡ଼ି ଆନ। ନୀଲା, ଗୁଟେ ବାଡ଼ି ଆନ। ପଲାବା, ମୁହଁକେ ଚେପ, ମୁହଁକେ, ଲାଇନ୍‌କେ ଚେପଲେ ନି, ମୁହଁକେ ଚେପ। ତମେ, ମୁଇଁ ଛାଡ଼ିଦେଲେ ସେ ଭାଗି ଦବା, ଧରି ତ। ଯା, ବାଡ଼ି ଉଠାନ ଦେ, ଜଲଦି ବାଡ଼ି ଉଠାନ। ଜଲଦି ବାଡ଼ି ଉଠାନ। ହେସି ତ। ଭଲେ ବର୍ଷାକେ ନି ଚାବଲା ଯେ ବଡ଼। ହଁ, ସେ ଫିର ଧରି ତା ହାତେ। ବାଡ଼ିକେ ଯେନ୍ ଚାବନ୍ ଚାବଲା କି। ବାଡ଼ିଟା ଜୀବନ ତାଟା ମରି ଯାଇଥାନ୍ତା ଏଠି। ଅଲଗା ନାଗ ଥିଲେ ତ ଫଁ ଫଁ କରିଥାନ୍ତା। ଲେକିନ୍ ହେଡ଼କି ବଡ଼ ନି, ଛୋଟେ ଅଛି। ଆଜକାଲି ହାଇବ୍ରିଡ୍ ମାନେ ଏଡ଼କି ଏଡ଼କି ଆଉଛନ୍। ନାଇଁ, ନାଇଁ, ଏଇ କୋବ୍ରାଟା ବେଶୀ ବଡ଼ ନାଇଁ, କିଙ୍ଗ କୋବ୍ରାଟା ବଡ଼ ହେଇଛି। ହଁ, କିଙ୍ଗ କୋବ୍ରାଟା ଏଠୁ ଗାଡ଼ି ଅଛି। କିଙ୍ଗ କୋବ୍ରାଟା ବଡ଼। 18 ଫୁଟ। ସିଏ ଠିଆ ହେଇକି ଦେଖୁଛି। ହେଇଯିବୁ? ଇଦି ମୁହଁ କରିଦେଲୁ କା? ଯାଅ ବାବା, ହଁ ବାବା, ଦେଖିଲା ଭାଇ, ତୋର ଆଡ଼େ ଆସୁଛି। ପଛାଡ଼ୁ କର। ତୋର ଆଡ଼କେ ଫେରାଉଛେ। ହେନ୍ତା ନି କର, ହେନ୍ତା ନି କର, ହେନ୍ତା ନି କର। ହଁ, ବାସ୍, ବାସ୍। ଆବେ ବାବା, ବାବା ପଲେଇ ଗଲେ। Good night. ଯା ଭାଇ ଯା, ଜିଲେ ଆପଣ।